ཆོས་གྲོགས་ལྷན་རྒྱས་ཚང་མ་ལ་ཏེ་ནེ་ནད་མེད་ཚེ་རིང་དང་བྱ་བ་ལམ་ལྷོང་། ཏེ་ན་ཙོགས་རང་རང་སོ་སོ་ལས་དོན་ཀ་ཟུག་ཞིག་ཡོད་པ་ཨིན་ན་ཏེ་ཚང་མ་མཐར་འཁྱོལ་ཡོང་ཅེས་སི་ཏེ་ནེ་གསོལ་བ་དང་སྨོན་ལམ་ཏེ་ནེ་དགོན་པའི་ནང་ནེ་ཞུ་ཅེས་དང་། ད་གཙོ་བོ་ཏེ་ནེ་ང་དང་ངི་སྤྱོད་འཇུག་གི་ཕྱག་དཔེ་མཚམས་པོ་ནེ་ཞུས་པ་ཨིན་ན། སྤྱོད་འཇུག་གི་ཏེ་ནེ་ཕྱག་དཔེ་ཁོ་ན་གཟིགས་ས་མཛད་དང་། ཤོ་ལོ་ཀ་44པ། རྒྱལ་དང་དེ་སྲས་རྣམས་ལ་བདག་གིས་ནི། བདག་གི་ལུས་ཀུན་གཏན་དུ་འབུལ་བར་བགྱི། སེམས་དཔའ་མཆོག་རྣམས་བདག་ནི་ཡོངས་བཞེས་ཤིག། གུས་པ་ཁྱོད་ཀྱི་འབངས་སུ་མཆི་བར་བགྱི། ཟེར་ཏེ་ནེ་ཚིག་བདེན་པའི་རང་ཏེ་ནེ་ང་དང་བསམ་བློ་བཏང་པ་ཨིན་ན་ཏེ་ནེ་ད་ང་དང་ངུ་དགོས་ཤེས་ཤིག་ཏེ་ནེ་ཡང་ན་ཏེ་ནེ་ངུ་ཅ་ཅན་ནེ་ཏེ་ནེ་ང་དང་ཚིག་ཅིག་གསུང་བ་མཛད་དེ་འདུག་ག་ལ། ཡོ་ཀ་ཟུག་ག་གསུང་བ་མཛད་དེ་ནོག་ཞུ་ཉམ་པོ་དོན་དག་པོ་ཀ་ཟུག་ཞིག་ནོག་ཞུ་ཉམ་པོ། ཏེ་ནེ་ང་དང་སྔན་ནེ་ཏེ་ནེ་སློབ་ཚན་ཚ་སྦྱང་མཁན་པོ་ལ་ཙ་པིག་ཅིག་བསམ་བློ་བཏང་པ་ཨིན་ན། ཏེ་ནེ་ལུང་དང་པོ་ཞུ་རྒྱ་ལ་ཏེ་ནེ་བྱང་ཆུབ་སེམས་ཀྱི་ཕན་ཡོན་བསམ་གྱིས་མི་ཁྱབ་པ་ཞིག་ཞུས་ས་ལ། མ་ཟད་ཏེ་ནེ་ང་དང་བྱང་ཆུབ་སེམས་ཁོ་རང་ང་ཏེ་ནེ་ཕན་ཡོན་ཞུས། བྱང་ཆུབ་ཀྱི་སེམས་དཔའ་ཕན་ཡོན་ཞུས། ཏེ་ནེ་ཏེ་ཁེ་བཟང་པོ་ཚང་མ་ཏེ་ནེ་ཡོང་བ་ལ་ཡང་ན་བྱང་ཆུབ་ཀྱི་སེམས་པོ་ང་དང་ཕན་ཡོན་པོ་ཡོང་བ་ལ་བྱང་ཆུབ་ཀྱི་སེམས་པོ་ཏེ་ནེ་ང་དང་བྱང་ཆུབ་སེམས་པོ་ང་དང་སྐྱེ་དགོས་ཤེས་རག་མ་སྐྱེས་པ་སྐྱེ་དགོས་ཤེས་རག་ཟེར་ཞུས། ཏེ་ནེ་བྱང་ཆུབ་སེམས་པོ་ལས་སླ་མོ་ལ་སྐྱེ་ཅ་མ་ནོག་ཅེས་ཞུས་པ་ཨིན་ན་ཏེ་ནེ་ང་དང་སྡིག་པ་ཆེན་མོ་བསགས་སེ་ཡོད་ཀྱག། ཏེ་ནེ་སྡིག་པ་ད་དག་ཅེས་དང་ཏེ་ནེ་ཚོགས་རྒྱ་ཆེན་མོ་བསགས་པ་ཨིན་ན་བྱང་ཆུབ་སེམས་པོ་ལས་སླ་མོ་སྐྱེ་ཆ་ཆ་ནོག་ཞུ་ཅེས་པོ་ཞུས་ཏེ་ནོག་པ། ཏེ་ནེ་ང་དང་སྡིག་པ་དག་ཐབས་ཚོགས་བསགས་སྟངས་པོ་ལ། དང་པོ་ཏེ་ནེ་ང་དང་མཆོད་པ་ཕུལ་ན་ཏེ་ནེ་རྒྱལ་ལ་ཆ་ཆ་རག་ཟེར་ད་མཆོད་པ་ཕུལ་སྟངས། ཏེའི་སྟེང་ནེ་ཏེ་ནེ་མཆོད་པ་ལ་ཨ་ནི་ད་སོ་སོའི་བདག་པོས་མ་བཟུང་མཁན། སོ་སོ་ལ་དབང་ཨིན་ན་ཡང་ཏེ་ནེ་སོ་བདག་པོས་མ་བཟུང་མཁན། ཏེ་ན་ཙོགས་ཀ་ཏེ་ནེ་བདག་པོས་བཟུང་མཁན་ནི་མཆོད་པ། ཏེ་ན་ཙོགས་ཀ་ཏེ་ནེ་ཡིད་ཀྱིས་སྤྲུལ་མཁན་ནི་མཆོད་པ། སྨོན་ལམ་གྱི་མཆོད་པ། བླ་ན་མེད་པའི་མཆོད་པ། ཏེ་ན་ཙོགས་ལ་ཏེ་ནེ་ང་དང་བསྟོད་པའི་དབྱངས་ཀྱི་མཆོད་པ་ཟེར་ཏེ་ཟུག་ག་ཞུས་ཏེ་ནོག་པ། ད་དངོས་སུ་འབྱོར་མཁན་ནི་ནང་ལོགས་ནེ་ཏེ་ནེ་ང་དང་མཆོད་པ་ཕུལ་ས་བོ་སུ་ཨིན་ཞུ་ཉམ་པོ་ད་འི་མཆོད་པ་ཚང་མ་དངོས་སུ་འབྱོར་མཁན་བཅོས་པའི་ཏེ་ནེ་མཆོད་པ་ཀ་ཟུག་ཅིག་ཡོད་ན་ཏོ་སུ་ཕུལ་ལེ་ཞུ་ཉམ་པོ། ཏེ་ནེ་རིན་ཆེན་སེམས་དེ་གཟུང་བར་བྱ་བའི་ཕྱིར། དེ་བཞིན་གཤེགས་པ་རྣམས་དང་དམ་པའི་ཆོས། དཀོན་མཆོག་དྲི་མ་མེད་ལ་མཆོད་པ་ཕུལ་ལེ་ཟེར་ཞུས་ས་ལ། ཏེ་ནེ་ཅི་མཆོད་པ་ཕུལ་ལེ་ཞུ་ཉམ་པོ་སེམས་པོ་ཏེ་ནེ་མ་སྐྱེས་པ་སྐྱེ་ཅེས་སི་ཕིའ་མཆོད་པ་ཕུལ་ལེ། ཏོ་ཕུལ་ས་བོ་སུ་ཨིན་ཟེར་ན་ཏེ་ནེ་དཀོན་མཆོག་དྲི་མ་མེད་པ། ཡང་ན་དེ་བཞིན་གཤེགས་པ་དཀོན་མཆོག་དྲི་མ་མེད་པ་ཚང་མ་ལ་ཏེ་ནེ་མཆོད་པ་ཕུལ་ལེ་ཟེར་ཏེ་ནེ་ཕུལ་ས་བོ་ཁོང་ཨིན། ད་ཕུལ་མཁན་བོ་སོ་སོ་ནོག་པ་ལ། ཏེ་ནེ་ཕུལ་ས་བོ་སངས་རྒྱས་ཆོས་དགེ་འདུན་དཀོན་མཆོག་གསུམ་མ་མཆོད་པ་ཕུལ་ལེ་ཞུས། ད་ཏེ་ནེ་མཆོད་པ་ཅི་ཕུལ་ལེ་ཟེར་ཉམ་པོ་དང་པོ་ཏེ་ནེ་ང་ཅང་འབྱོར་ར་མེད་ནག་ཏེ་ཕིའ་ཏེ་ནེ་བདག་པོས་མ་བཟུང་མཁན་ནི་མཆོད་པ་ཏེ་ནེ་མེན་ཏོག་དང་འབྲས་བུ་ཚང་མ་ཕུལ་ལེ་ཟེར་ཏོ་ཞུས་ཏེ་ནོག་པ། ད་ཏེ་ནེ་གཉིས་པ་ལ་དེ་རིང་ཅི་ནོག་ཞུ་ཉམ་པོ་ཏེ་ནེ་བདག་པོས་བཟུང་བའི་མཆོད་པ་ཕུལ་ལེ་ཞུས་ཏེ་ནོག་ལ། ད་བདག་པོས་བཟུང་བའི་མཆོད་པ་ཀ་ཟུག་ནོག་ཞུ་ཉམ་པོ། རྒྱལ་དང་དེ་སྲས་རྣམས་ལ་བདག་གིས་ནི་ཞུས་ཏེ་ནོག་པ། ད་དྲི་བ་ཅི་ཡོང་ཅེས་ནོག་ཞུ་ཉམ་པོ་ཏེ་ནེ་ཉེ་རང་བདག་པོ་མ་བཟུང་མཁན་ནི་མཆོད་པ་རྐྱང་རྐྱང་ཕུལ། ཏེ་ནེ་ཉེ་རང་ཅང་ཕུལ་ཆ་མེད་ད་ཟེར་ན། ང་ཕུལ་ཆ་མེད་ཞུས་ཀྱག་པ། ཏེ་ནེ་ཕུལ་ཆ་འདུག་ག་ལ་ཅེས་ཞུས་པ་ན་ཉེ་རང་ལུས་པོ་ཕུལ་བཏང་ན་འགྲིག་སྟོ་ཨ་ཞུ་ཉམ་པོ། ཏོ་ཕུལ་ད་ཕུལ། ཏེ་ནེ་རྒྱལ་དང་དེ་སྲས་རྣམས་ལ་བདག་གིས་ལུས་ངག་ཡིད་གསུམ་ཁོ་རང་ཕུལ་བཏང་ངེ་ཟེར་མཁན་པོ་ལུས་པོ་དངོས་སུ་ཞུས་ཏེ་ཏེ་ནེ་ད་ཏེ་ན་ཙོགས་ཀ་ངག་དང་ཡིད་ཚང་མ་ཕུལ་ཆ་ཅན་པོ་ཨིན་ནོག་ཧ་ལ། ཏོ་སུ་ནོག་ཞུ་ཉམ་པོ་བདག་པོས་བཟུང་བ་ཞུས་ཏེ་ནོག། བདག་པོས་བཟུང་བ་ཟེར་ཉམ་པོ་སོ་སོ་དབང་ཆ་ཡོད་མཁན་པོ་ནོག་ཧ་ལ། ད་ནི་ང་དང་ཏེ་ནེ་བདག་པོས་མ་བཟུང་བ་ཉམ་པོ་རི་ར་བ་ཟེར་མཁན་ཙོགས་དང་ཏེ་ནེ་ང་དང་དཔག་བསམ་གྱི་ཤིང་ཟེར་མཁན་ཙོགས་དང་ཏེ་ན་ཙོགས་ཀ་མ་རྨོས་པའི་ལོ་ཏོག་ཟེར་མཁན་ཙོགས་དང་ཏེ་ན་ཙོགས་ཀ་ཏེ་ནེ་བདག་པོས་མ་བཟུང་མཁན་ནི་ཏེ་ནེ་མེན་ཏོག་དང་འབྲས་བུ་དང་ཤིང་ཏེ་ཚང་མ་ཏེ་ནེ་སོ་སོ་དབང་ཆ་གང་མེད་ཀྱག་ག་ལ། ཨིན་ན་ཡང་སོ་སོའི་ཨིན་པ་ཨིན་ལ་སོ་སོ་དབང་ཆ་མེད་མཁན་ནི་ཙོགས་ཤིག་ནོག་པ། འོ་ཏོ་བདག་པོས་མ་བཟུང་བ། ད་བདག་པོས་བཟུང་བ་ཟེར་མཁན་པོ་སོ་སོ་དབང་ཆ་ཡོད་ཀྱག་ག་ལ། ཏེ་ནེ་ངས་ཏེ་ནེ་ད་བྱང་ཆུབ་ཀྱི་སེམས་ཟེར་མཁན་པོ་བཟུང་ཅེས་སི་ཕིའ་ཏེ་ནེ་ང་རང་ལུས་སང་ཕུལ་ལེ་ངག་ཕུལ་ཏེ་ཡིད་ཕུལ་ལེ་ཞུ་ཅེས་ནོག་ག་ལ། ད་ཏོ་ཚགས་པའི་ཁོ་ན་གཟིགས་པ་ཨིན་ན། རྒྱལ་དང་དེ་སྲས་རྣམས་ལ་བདག་གིས་ནི་ཞུ་ཉམ་པོ། རྒྱལ་ཞུ་ཉམ་པོ་ཏེ་ནེ་ཐུབ་པ་སངས་རྒྱས་བཅོམ་ལྡན་འདས་དང་ངི་དེ་བཞིན་གཤེགས་པ་ཟེར་མཁན་ཙོགས་ལ། ཏེ་ནེ་རྒྱལ་ཟེར་ན་རྒྱལ་བ་སངས་རྒྱས་བཅོམ་ལྡན་འདས་ཞུས་ཏེ་ནོག་ག་ལ། ཁོང་རྒྱལ་རྒྱལ་ཞུ་དགོས་ཤེས་པོ་ཅི་ནོག་ཞུ་ཉམ་པོ། ཏེ་ནེ་བདུད་བཞི་ལས་རྒྱལ་བ་ཟེར་ནི་ནོག། ཉོན་མོངས་པ་ལས་རྒྱལ་བ་ཟེར་ནི་ནོག་ག་ལ། དགྲ་བཅོམ་པ་ཟེར་མཁན་པོ་དང་རྒྱལ་ཟེར་མཁན་པོ་ཙོགས་ཟེར་ནོག་ག་ལ། དགྲ་བཅོམ་པ་ཉམ་པོ་ཅི་ནོག་ཞུ་ཉམ་པོ། ཏེ་ནེ་དགྲ་ཚང་མ་ལས་རྒྱལ་བ་ཟེར་ནི་དགྲ་བཅོམ་ཟེར་ནོག། དགྲ་མེད་མཁན་ཅོ་ཉམ་པོ་དགྲ་ལས་རྒྱལ་ལེ་ནོག། ཏེ་ན་ཙོགས་ཀ་ཏེ་ནེ་སངས་རྒྱས་བཅོམ་ལྡན་འདས་རྒྱལ་བ་ཟེར་མཁན་པོ་ཅི་ནོག་ཟེར་ན་ཏེ་ནེ་ཉོན་མོངས་པ་དང་ཤེས་བྱའི་སྒྲིབ་པའི་ཏེ་ནེ་ང་དང་སྒྲིབ་པ་ལས་རྒྱལ་བ་ཟེར་ནི་རྒྱལ་བ། ཏེ་ནང་ནེ་གཙོ་བོ་གོ་དགོས་ཤེས་པོ་བདུད་བཞི་ལས་རྒྱལ་བ་ཟེར་ནི་ཏེ་ནེ་ང་དང་རྒྱལ་བ་ཞུས་ཏེ་ནོག་ག་ལ། ཨིན་ན་ཉན་ཐོས་དགྲ་བཅོམ་པ་ཚང་མ་ཏེ་ནེ་ང་དང་བདུད་བཞི་ལས་ཅིག་རྒྱལ་ལ་མ་ནོག་ག་ལ། ཨིན་ན་ཉོན་མོངས་པའི་ཏེ་ནེ་ང་ དང་དགྲ་ལས་རྒྱལ་ལ་ནོག་མ་གཏོགས་བདུད་བཞི་ལས་རྒྱལ་ལ་མ་ནོག་ཨ་ལ། ད་རྒྱལ་བ་ངོ་མ་ཁྱེར་སངས་རྒྱས་བཅོམ་ལྡན་འདས་ཅེ། དེ་སྲས་རྣམས་དང་རྣམས་ལ་བདག་གིས་ནི་ཟེར་མཉམ་པོ་དེ་ནི་རྒྱལ་བའི་སྲས་པོ་སུ་ནོག་ཟེར་ན་དེ་ནི་སྤྱིར་བཏང་རྒྱལ་བའི་སྲས་པོ་སུ་ནོག་ཟེར་མཉམ་པོ་ཉན་ཐོས་དང་རང་རྒྱལ་ཚ་རྒྱལ་བའི་སྲས་ལ་གོ་དགོས་ས་ནོག་ཨ་ལ། ཅི་ཞུས་པ་ཡིན་ན་ཉན་ཐོས་སངས་རྒྱས་འབྲིང་རྣམས་ཐུབ་དབང་སྐྱེས། སངས་རྒྱས་བྱང་ཆུབ་སེམས་དཔའ་ལས་འཁྲུངས་ཤིང་ཟེར་མཉམ་པོ་སངས་རྒྱས་པོ་ཁོ་རང་བྱང་ཆུབ་སེམས་དཔའ་ལས་འཁྲུངས་སྟངས་ཟེར་ནོག་པ། དོ་སོང་པ་ཟེར་ནི་དེ་ནི་དངོས་གནས་བྱས་ན་སངས་རྒྱས་པོ་ཁྱེར་རེ་སུའི་སྲས་སུ་གྱུར་རེ་ནོག་ཟེར་ན་བྱང་ཆུབ་སེམས་དཔའི་སྲས་ཙོགས་ཤིག་གྱུར་ཆ་ནོག་པ། ཡིན་ན་ཡང་དག་ས་ང་དང་ཞུ་ཅེས་པོ་ཅི་ནོག་ཞུ་མཉམ་པོ་དེ་ནི་སངས་རྒྱས་ཀྱི་གསུང་ལས་སྐྱེས་སྐྱེས་ནི་དེ་ནི་བྱང་ཆུབ་སེམས་དཔའ་ཡོད་ཀྱག་ཨ་ལས། སངས་རྒྱས་ཆོས་གསུང་དེ་ནི་བྱང་ཆུབ་སེམས་འཁྲུངས་མཁན་ཡོད་ཀྱག་པ། འོ་དེ་ཚང་མ་དེ་ནི་སངས་རྒྱས་ཀྱི་སྲས་ཟེར་ནོག། སྲས་ཟེར་ན་སྤྱིར་བཏང་ང་དང་སྲས་ཟེར་ན་ཕྲུ་གུ་ལ་ཟེར་ནོག་པ། ད་ཡུ་དེ་ནི་སངས་རྒྱས་བཅོམ་ལྡན་འདས་ཀྱི་ཕྲུ་གུ་སོང་པ་ཟེར་ནི་དེ་ནི་སངས་རྒྱས་བཅོམ་ལྡན་འདས་ཆོས་གསུངས་པ་ལ་དེ་ནི་འཁྲུངས་སོང་ག་སོང་པ་ཟེར་ནི་སངས་རྒྱས་བཅོམ་ལྡན་འདས་ཕྲུ་གུ་ཙོགས་སོང་ཟེར་ནོག། དོ་སོང་པ་ཟེར་ནི་དེ་ནི་དེ་སྲས་རྣམས་ལ། ཅི་ཕུལ་ལེ་ཞུ་མཉམ་པོ་བདག་གིས་ནི་ཅི་ཕུལ་བྱ་ཡོད་ཟེར་མཉམ་པོ་དེ་ནི་ང་རང་ཡོད་ཅི་མཁན་པོ་ཅི་ནི་ལུས་པོ་ཡིན། དེ་ནི་ལུས་པོ་དེ་ནོག་ལ། བདག་གི་ལུས་ཀུན་ཞུ་རུ་བ་ལ། ལུས་ཀུན་ཞུ་མཉམ་པོ་དེ་ནི་འགྲེལ་བཤད་རྒྱབ་མཁན་ཁ་ཤས་ལ་ལུས་ཀུན་ཟེར་བ་ཡན་ལག་དང་ཉིང་ལག་དང་ཚང་མ་ཟེར་མཁན་ན་འདུག། ཡིན་ན་ཡང་ད་ངས་བསམ་པ་བཅོས་པ་ཡིན་ན་ལུས་ཀུན་ཞུ་མཉམ་པོ་དེ་ནི་ལུས་ངག་ཡིད་གསུམ་ཟེར། དེ་ནི་ཀུན་ཟེར་བ་མང་པོ་དགོས་པ། ལུས་ས་ཕུལ་ལེ་ངག་ས་ཕུལ་ལེ་ཡིད་ད་ཕུལ་ལེ་ཟེར་མཁན་པོ། བདག་གི་ལུས་ཀུན་གཏན་དུ་འབུལ་བར་བགྱི་ཟེར་དབུལ་བར་བགྱི་ཞུས་ཏེ་ནོག་པ། གཏན་དུ་ཟེར་བ་ཡིན་ན་ནམ་ཡིན་ན་དེ་ནི་ངའི་ལུས་པོ་ཕུལ་བཏང་ངེ་ཞུས་ཏེ་ནོག་ཨ་ལ། ད་ལུས་པོ་ཕུལ་བཏང་ཁོང་ནི་ཁྱེར་ནི་ཁྱེར་ར་མ་ནོག་ག་ཟུག་ཕུལ་ལེ་ཞུ་བ་མཉམ་པོ། དེ་ནི་སེམས་དཔའ་མཆོག་རྣམས་བདག་ནི་ཡོངས་བཞེས་ཤིང་ཞུས་ཏེ་ནོག་ཨ་ལ། གལ་སྲིད་ངའི་ལུས་པོ་དེ་ནི་སངས་རྒྱས་ཀྱིས་དེ་ནི་བཞེས་པ་ཡིན་ན་ཞུ་མཉམ་པོ་དེ་ནི་སངས་རྒྱས་ས་ངའི་ལུས་པོ་ཕུལ་ལེ་སངས་རྒྱས་སི་ད་དབང་ཆ་ཙོགས་ཤིག་དེ་ཟུག་ག་དེ་ནི་ཡོད་པ་ཡིན་ན། གུས་པ་ཁྱོད་ཀྱི་འབངས་སུ་མཆི་བར་བགྱི་གསུང་ང་ཟེར་ཏེ་ནོག་པ། སེམས་དཔའ་མཆོག་རྣམས་ཟེར་མཉམ་པོ་སེམས་དཔའ་ཟེར་མཁན་པོ་སྲས་ཆེ། མཆོག་ཟེར་མཁན་པོ་སངས་རྒྱས་ཆེ། དེ་ནས་རྒྱལ་དང་རྒྱལ་སྲས་རྣམས་ཀྱིས་བདག་གི་ལུས་པོ་ཡོངས་བཞེས་ཤིག་ཟེར་མཉམ་པོ་ངའི་དེ་ནི་ལུས་པོ་བསྣམས་ཤིག་ཞུས་ཏེ་ནོག་ཨ་ལ། དེ་ནི་ངའི་ལུས་པོ་བསྣམས་ཤིག། ངག་པོ་བསྣམས་ཤིག། ཡིད་ཀྱི་བསྣམས་ཤིག། གལ་སྲིད་ཉེ་རང་བསྣམས་པ་ཡིན་ན་ཉེ་རང་ཕུལ་ལ་མཉམ་པོ་ཉེ་རང་བཞེས་པ་ཡིན་ན་དེ་ནི་ཅི་ཆོས་ཞུ་མཉམ་པོ་གུས་པ་ཁྱོད་ཀྱི་འབངས་སུ་མཆི་བར་བགྱི་ཟེར་མཉམ་པོ་ང་ཉེ་རི་དེ་ནི་ནས་ད། འབངས་ཞུ་ཟེར། ཉེ་རི་བྲན་ཙོགས་ཅོ་ཟེར་ནོག། ཉེ་རི་སློབ་ཕྲུག་ཙོགས་ཅོ་ཟེར་ནོག། ཡང་ན་འབངས་ཟེར་མཁན་པོ་ཅི་དང་འཁོར་ལ་གོ་ནོག་ཨ་ལ། དེ་ནི་འབངས་སུ་མཆི་མཉམ་པོ་ཅི་ཡོད་ཀྱག་ཞུ་མཉམ་པོ་དེ་ནི་ང་དེ་ལུས་པོ་སངས་རྒྱས་སི་སོང་པ་ཟེར་ནི་དེ་ནི་སངས་རྒྱས་སི་བཀའ་ཅི་ཡོད་ཀྱག་ཞུ་མཉམ་པོ་སངས་རྒྱས་སི་དེ་ནི་ལུས་པོ་སྡིག་པ་མི་བཀོལ་ཅེས། ཨ་ནི་སངས་རྒྱས་སི་ཅི་གསུངས་ཀྱག་ཞུ་པ་ངག་པོ་ཡང་སྡིག་པ་མི་བཀོལ་ཅེས། དེ་ནི་ཡིད་པོ་ཡང་སྡིག་པ་མི་བཀོལ་ཅེས། དགེ་བའི་ཕྱོགས་ལ་བཀོལ་ཅེས། བྱང་ཆུབ་ཀྱི་སེམས་བསྐྱེད་ཅེས་ལ་འབད་ཅེས། སྡིག་པ་མི་དགེ་བ་དེ་ནི་ང་དང་སྤང་ཅེས་ལ་འབད་ཅེས། ཡིད་ཀྱི་དེ་ནི་ལས་དེ་ནི་ང་དང་ལུས་ཀྱི་ལས་ནི་རྣམ་པ་གསུམ། ངག་གི་རྣམ་པ་བཞི། གང་ཡིད་ཀྱི་རྣམ་པ་གསུམ་པོ་སྤང་བྱ་ལ་འབད་པ་ཟེར་ནི་སངས་རྒྱས་སི་དེ་ནི་འབངས་ཡིན་པ་ཡིན་ན་སངས་རྒྱས་སི་དེ་ནི་ང་དང་སློབ་ཕྲུག། སངས་རྒྱས་སི་དེ་ནི་རྒྱལ་པོའི་འབངས་ཡིན་ན་རྒྱལ་པོས་ཅི་ཟེར་མཁན་པོ་ཉན་དགོས་ས་ནོག་པ། དེ་ན་གཙོ་བོ་ང་དང་ཅི་ནོག་ཞུ་མཉམ་པོ་ལུས་པོ་སངས་རྒྱས་ལ་ཕུལ་བ་ཡིན་ན་སངས་རྒྱས་སི་ཅི་མོལ་ན་དེ་ནི་ཏོ་ཉན་ཆ་ཅན་སོང་པ་ཟེར་ནི་དེ་ནི་ང་དང་རང་རང་སོ་སོ་ད་རྒྱལ་ལ་ཡོང་དང་ཡོང་ཧ་ལ། དེ་ནི་ཅིག་རང་གཞན་ཚང་མ་ལ་ཡོང་ཆ་ཅན་ཅིག་ནོག་པ། གལ་སྲིད་སངས་རྒྱས་སི་བཀའ་ཉན་པ་ཡིན་ན། དེ་ནི་ང་དང་འཛམ་གླིང་ནང་ལོགས་ཀ་དེ་ནི་ང་དང་གནོད་འཚེ་ཟེར་མཁན་ཅིག་དང་གནོད་པ་ཟེར་མཁན་ཅིག་དང་དེ་ནི་ང་དང་མི་སྐྱིད་པ་པོ་མ་ནི་ཡོང་ཆ་ཡོད་མེད་དེ་ནོག་པ། ཅིག་ད་ཅིག་ཕན་རྐྱང་རྐྱང་ཐོགས་ཆ་ཅན་ཅིག་སོང་པ་ཟེར་ནི་གུས་པ་ཁྱོད་ཀྱི་འབངས་སུ་མཆི་བར་བགྱི་ཟེར་ན་ཉེ་རང་ཅི་ཞིག་ཟེར་བ་ཡིན་ན་ཉེ་རང་ཅི་ཞིག་གསུངས་པ་ཡིན་ན་དེ་ནང་བཞིན་ང་དེ་ཀ་སྐྱོད་ཆ་ཡིན་ཞུ་ཅེས་པོ་ལ་གུས་པ་ཁྱེད་ཀྱི་འབངས་སུ་མཆི་བར་བགྱི་ཞུ་རུ་བ་ལ། ཁྱེད་ཟེར་ན་ང་དང་ཙོགས་ཟེར་ན་མ་གུས་པ་ཙོགས་ཤིག་ནོག་པ། ཡིན་ན་ཆོས་ཟེར་ན་ཁྱོད་ཟེར་མཁན་པོ་དེ་ནི་མ་གུས་པ་མ་ནོག་ལ། འོ་དུ་སུ་ཅི་ནི་ཡ་ལེ། དེ་ནི་མདང་ནི་ཤོ་ལོ་ཀ་གཉིས་རེ་ཟེར་སྤེན་པ་དེ་ནི་གནད་འགག་མང་ཟེར་མེད་ཡ་ལ། ཤོ་ལོ་ཀ་གཉིས་རེ་གསུམ་རེ་དེ་ཚོ་ཞུ་ཅན་ཡ་ལེ། དེ་ནི་ང་དང་ཡང་རྒྱལ་ད་གནད་འགག་ཐུག་རྒྱལ་ལ་དེ་ནི་ཤོ་ལོ་ཀ་གཅིག་ཁྲིག་དེ་ན་ཡིག་ཕྲེང་གཅིག་རེ་ཞུ་སི་དེ་ཚོ་བ་ཡོང་ཅན་ནོག་ལ། དག་ས་དེ་ནི་ང་དང་མང་ཆེ་དེ་ནི་ཤོ་ལོ་ཀ་གཅིག་གཅིག་གཅིག་ཙོགས་ཤིག་ཞུས་ཏེ་ཡ་ལེ།